ກາບສະບາຍດີ ແລະກະສະຫວັດດີພໍ່ແມ່ພີ່ນ້ອງທຸກໆຄົນທີ່ເຂົ້າມາເບິ່ງຄລິບຂ້ອຍເດີພີ່ນ້ອງເດີ. ຄລິບນີ້ຈະມາເວົ້າກ່ຽວກັບປະເທດໄທອີກແລ້ວເນາະພີ່ນ້ອງເນາະ, ກໍຄືປະເທດໄທເປັນຫຍັງ ກໍຄືໄທຍັງໃຈປ້ຳແບ່ງລາວ ແຕ່ຍັງໄມ່ພໍໃຊ້ ເບນຊິນຂາດຕະຫຼາດເຖິງຂັ້ນປິດປ້ຳ ດີເຊວລາຄາພຸ່ງກະສູດ ລິດລະ 43 ບາດ ຍັງຫາເຕີມຍາກ. ໂອ້ໂຫເນາະພີ່ນ້ອງ, ອັນນີ້ຈາກຂ່າວຈາກປະເທດໄທເນາະພີ່ນ້ອງເນາະ. ແລ້ວກະດຽວຊິມາເບິ່ງລາຍລະອຽດຂ່າວກັນເນາະພີ່ນ້ອງ ວ່າເພິ່ນເວົ້າແນວໃດເນາະພີ່ນ້ອງ, ຈາກ Top News ເນາະ. ໄທຍັງໃຈປ້ຳແບ່ງລາວ ແຕ່ຍັງໄມ່ພໍໃຊ້ ເບນຊິນຂາດຕະຫຼາດເຖິງຂັ້ນປິດປ້ຳ ດີເຊວລາຄາພຸ່ງກະສູດ 43 ບາດລິດ ຍັງຫາເຕີມຍາກ. ເມື່ອວັນທີ 11 ມີນາ 2569 ບໍລິເວນດ່ານສຸລະກາກອນ ຈັງຫວັດນະຄອນພະນົມ ພົບລົດບັນທຸກຂົນສົ່ງນ້ຳມັນຈຳນວນເຈັດຄັນເນາະພີ່ນ້ອງ ກຳລັງດຳເນີນພິທີການທາງສຸລະກາກອນ ເພື່ອຕຽມສົ່ງອອກນ້ຳມັນດີເຊວລາວ 300,000 ລິດ ປະມານນີ້ເນາະພີ່ນ້ອງ ໄປຍັງແຂວງຄຳມ່ວນ ສປປ ລາວເນາະ. ທ່າມກາງສະຖານະການພະລັງງານຕຶງຕົວ, ປ້ຳນ້ຳມັນຫຼາຍແຫ່ງຕ້ອງປິດໃຫ້ບໍລິການຊົ່ວຄາວ ເນື່ອງຈາກຂາດແຄນນ້ຳມັນ, ໂດຍສະເພາະນ້ຳມັນເບນຊິນ ຢູ່ໃນລະດັບວິກິດ, ຂະນະທີ່ນ້ຳມັນດີເຊວຍັງພໍມີຈຳໜ່າຍ, ໂດຍທີ່ຜ່ານມາລາວເພິ່ງພາການນຳເຂົ້ານ້ຳມັນຈາກໄທເປັນຫຼັກ ແລະ ບາງສ່ວນຈາກຫວຽດນາມນະພີ່ນ້ອງ. ລ່າສຸດນີ້ກໍມີຈາກຈີນນຳເນາະ. ທັງນີ້ພົບວ່າລາຄາຂາຍປີກໜ້າປ້ຳນ້ຳມັນເມືອງທ່າແຂກ ແຂວງຄຳມ່ວນ ສປປ ລາວ ລາຄານ້ຳມັນດີເຊວພຸ່ງສູງຈາກເດີມລິດລະ 29 ບາດ ປັບລາຄາຂາຍເຖິງລິດລະ 43 ບາດ, ຕະຫຼອດເຖິງຄວາມຕ້ອງການນຳໃຊ້ນ້ຳມັນພາຍໃນປະເທດ ສປປ ລາວ ຍັງຄົງມີຄວາມຕ້ອງການຢ່າງຕໍ່ເນື່ອງ ທັງໃນອຸດສາຫະກຳຂົນສົ່ງ, ອຸດສາຫະກຳເມືອງ ແລະ ອຸດສາຫະກຳຜະລິດເນາະພີ່ນ້ອງເນາະ, ອຸດສາຫະກຳຜະລິດປູນຊີເມັນ ປະກອບກັບທີ່ທາງການໄທຈຳເປັນຕ້ອງຄວບຄຸມປະລິມານການສົ່ງອອກ ຈຶ່ງສົ່ງຜົນໃຫ້ປ້ຳນ້ຳມັນຄ້າປີກຢ່າງແຂວງຄຳມ່ວນຕ້ອງປິດຕົວລົງ ເນື່ອງຈາກ ໄມ່ມີນ້ຳມັນຈຳໜ່າຍໜ້າປ້ຳ, ລວມເຖິງລາຄານ້ຳມັນໃນຕະຫຼາດໂລກປັບຕົວສູງຂຶ້ນ, ລົດຍົນຈາກຝັ່ງລາວຈຳນວນມາກຂ້າມແດນເຂົ້າມາເຕີມນ້ຳມັນໃນປະເທດໄທເພີ່ມຂຶ້ນຢ່າງຕໍ່ເນື່ອງເນາະພີ່ນ້ອງເນາະ. ປະມານນີ້ເນາະ, ກໍຄືເຮົາຈະເຫັນຫຼາຍແລ້ວເນາະພີ່ນ້ອງເນາະ, ເຮົາຈະເຫັນຫຼາຍວ່າ ຄົນລາວເຮົານີ້ເນາະ ບາງຄົນນະ ທີ່ເຂົາຢູ່ໃກ້ຊາຍແດນເນາະ ເຂົາກໍຂັບລົດໄປເຕີມຢູ່ຝັ່ງໄທ ແລ້ວກໍກັບມາເນາະພີ່ນ້ອງເນາະ, ຫຼາຍແຮງເນາະ. ບາງພື້ນທີ່ນີ້ ໂອ້ໂຫ ສ່ຳກັບຕໍ່ຄິວ ອີ່ຫຍັງເຂົາເອີ້ນວ່າ ສ່ຳກັບຕໍ່ຄິວໄປເຕີມນ້ຳມັນໃນປະເທດລາວເນາະ, ກໍຄືຕ້ອງຖ້າ ອີ່ຫຍັງເຂົາເອີ້ນວ່າ ຖ້າອີ່ຫຍັງກໍທີ່ຢູ່ຊາຍແດນຫັ້ນນະພີ່ນ້ອງເນາະ, ຖ້າຈຳໂນ່ນນີ້ນັ້ນຫັ້ນນະພີ່ນ້ອງເນາະ. ໂອ້ໂຫ ວິກິດແລ້ວປະເທດລາວເຮົາເນາະພີ່ນ້ອງ. ຖ້າເພິ່ນປິດ 1 ເດືອນນີ້ນະ, ຖ້າສົງຄາມຍັງບໍ່ຈົບພາຍໃນ 1 ເດືອນນີ້ ໂອ້ໂຫ ແຕ່ລ່າສຸດນີ້ກໍໜ້າຈະພີ່ຈີນມາຊ່ວຍແລ້ວເນາະ, ໜ້າຈະລອດເນາະ. ເຫັນຄົນລາວບອກວ່າ ບໍ່ເປັນຫຍັງ ຖ້າປະເທດໄທບໍ່ສົ່ງໃຫ້ ກໍນຳເຂົ້າຈາກຈີນ ແລະກໍຈາກຫວຽດເນາະ, ກໍຄືລົດ ຫຍັງເອີ້ນວ່າລົດຄວາມເພິ່ງພາຈາກປະເທດໄທເນາະ, ລົດທີ່ເພິ່ງພາຈາກປະເທດໄທ ແລ້ວກໍໄປເພິ່ງຈີນ ແລ້ວກໍເພິ່ງຫວຽດ, ແຕ່ກໍຍັງນຳເຂົ້າຢູ່ປະເທດໄທຢູ່ເນາະພີ່ນ້ອງເນາະ. ຖ້າປະເທດໄທມີຫຼາຍກໍຍັງນຳເຂົ້າ, ແຕ່ຖ້າປະເທດໄທບໍ່ມີກໍອາດຈະນຳເຂົ້າຈາກຈີນ ແລ້ວກໍຈາກຫວຽດເປັນຫຼັກເນາະ. ຖ້າໃນອະນາຄົດນະພີ່ນ້ອງ ບໍ່ຮູ້ວ່າມັນຊິເປັນຈັ່ງໃດເນາະ, ບໍ່ຮູ້ວ່າຈີນກໍຊິພໍບໍ່ເນາະ, ປະຊາຊົນຈີນກໍຫຼາຍເນາະ ແລະ ຄວາມຕ້ອງການໃນປະເທດຈີນກໍຫຼາຍເນາະ, ຄົນຫວຽດກໍຫຼາຍຄືກັນ ເປັນ 100 ລ້ານຄົນພຸ້ນເນາະພີ່ນ້ອງ. ປະເທດຈີນນີ້ເປັນພັນລ້ານຄົນເນາະ. ເພາະສະນັ້ນແລ້ວ ຄົນລາວເຮົາກໍຕ້ອງຫາວິທີເນາະພີ່ນ້ອງເນາະ, ຕ້ອງຫາວິທີເພື່ອທີ່ຈະ ໄດ້ນ້ຳມັນມາ ຕ້ອງເຮັດທຸກວິທີທາງເນາະພີ່ນ້ອງເນາະ. ກໍຕ້ອງໄປເວົ້າກັບຣັດເຊຍ ຕ້ອງໄປເວົ້າກັບຈີນ ຕ້ອງໄປເວົ້າຫຼາຍໆປະເທດເນາະ ອັນນີ້ເນາະ ຄິດວ່ານະ. ເອົາຍົນເອົາຫຍັງໄປແກ່ເອົາກໍໜ້າຈະໄດ້ຢູ່ນະ ຄິດວ່ານະ. ບໍ່ຮູ້ວ່າມັນຕ້ອງໄປທາງເຮືອບໍ່ໄດ້ ກໍຕ້ອງໄປທາງຍົນເນາະ ແຕ່ບໍ່ຮູ້ວ່າມັນຊິໄປທາງໃດເນາະ ໄດ້ເນາະ. ກໍຕ້ອງຫາວິທີເນາະພີ່ນ້ອງເນາະ ເພື່ອທີ່ຈະໃຫ້ປະຊາຊົນລາວ ຫຼືວ່າຄົນລາວເຮົາໄດ້ເຕີມນ້ຳມັນເນາະພີ່ນ້ອງ. ເຖິງມັນຈະແພງກໍ ບາງຄົນກໍຍັງພ້ອມທີ່ຈະເຕີມເນາະ ເພື່ອທີ່ຈະໄດ້ໄປວຽກໄປໂນ່ນນີ້ນັ້ນເນາະພີ່ນ້ອງ. ເຮັດນາເຮັດຫຍັງປີນີ້ ໂອ້ ຄົນລາວເຮົາລຳບາກແນ່ໆເລີຍແຫຼະ. ຖ້າຜູ້ໃດທີ່ເຮັດນາເນາະພີ່ນ້ອງເນາະ ຕ້ອງຊື້ນ້ຳມັນ ຕ້ອງຊື້ປຸ໋ຍ ຕ້ອງຊື້ໂນ່ນນີ້ນັ້ນເນາະ. ໂອ້ຍ ຫຼັກໆກໍຈະແມ່ນນ້ຳມັນນີ້ແຫຼະ ທີ່ຍາກທີ່ສຸດເນາະ ໃນການເຮັດໄຮ່ເຮັດນາເນາະ. ໂອ້ ປີນີ້ເນາະ ຄິດໜັກແນ່ຄົນລາວເຮົາທີ່ຈະເຮັດນານະພີ່ນ້ອງ. ໂດຍສະເພາະກໍຄື ໜ້າຈະຕ້ອງເພິ່ງພາ ຖ້າຜູ້ໃດມີລູກມີເຕົ້າມາເຮັດງານໃນປະເທດໄທ ກໍໜ້າຈະເພິ່ງພາລູກທີ່ຈະຝາກເງິນໃຫ້ໄດ້ ພໍໄດ້ຊື້ນ້ຳມັນໄປໄຖນາແຫຼະເນາະພີ່ນ້ອງເນາະ. ວິກິດໜັກອີ່ຫຼີ ບໍ່ຮູ້ວ່າຊິມີພໍໃຊ້ຫຼືບໍ່ເນາະ. ບໍ່ຮູ້ວ່າຊິມີພໍໃຊ້ຫຼືບໍ່ ນ້ຳມັນຫັ້ນນະ ແລ້ວກໍເງິນກໍເນາະ ແລະເຮັດນາຊິຂາຍເຂົ້າໄດ້ບໍ່ເນາະ. ເພາະເຮັດນາກໍພໍໄດ້ແຕ່ກິນເນາະພີ່ນ້ອງເນາະ. ທັງໆທີ່ຈັ່ງໃດກໍນ້ຳມັນມັນແພງເດ້ເນາະ ນາບໍ່ຕ້ອງເຮັດຊະ. ດຽວຊິໄປບອກກັບອີ່ແມ່ເນາະວ່າບໍ່ຕ້ອງເຮັດແລ້ວນານີ້ເນາະ. ຖ້າຊັ່ງເບິ່ງວ່າການຊື້ນ້ຳມັນກັບການຊື້ເຂົ້ານີ້ ອັນໃດດີກວ່າກັນເນາະ. ແຕ່ຖ້າຊື້ນ້ຳມັນແພງກວ່າຊື້ເຂົ້າ ກໍຊື້ເຂົ້າກິນຊະເນາະ. ນາປະໄວ້ກ່ອນເນາະ. ແຕ່ຄົນລາວເຮົາສ່ວນຫຼາຍແລ້ວກໍຕິດໃນການເຮັດໄຮ່ເຮັດນາເນາະພີ່ນ້ອງເນາະ. ກໍຄືເຂົາເຈົ້າຈະບໍ່ເຮັດນາ ເຂົາຈະຢູ່ບໍ່ມ່ວນກັນເນາະ ເຂົາຈະຢູ່ບໍ່ມ່ວນ. ເພາະວ່າເຖິງຍາມເຮັດນາກໍຕ້ອງເຮັດນາ ເຖິງນ້ຳມັນຈະແພງ ອີ່ຫຍັງຈະແພງ ປຸ໋ຍຈະແພງ ອີ່ຫຍັງກໍຕ້ອງໄດ້ເຮັດນາຄືເກົ່າເນາະພີ່ນ້ອງ. ຊິກັບໄປໃຊ້ຄວາຍໄຖນາອີກບໍ່ ຫຼືວ່າຈັ່ງໃດເນາະ? ມັນຈຶ່ງບໍ່ກິນນ້ຳມັນເນາະພີ່ນ້ອງເນາະ. ແຕ່ກໍລຳບາກຄວາຍອີກເນາະ ແຕ່ກໍລຳບາກຄວາຍ. ກໍເຄີຍເອົາຄວາຍໄປໄຖນາຢູ່ ແຕ່ເຫັນມັນດຶງຂີ້ດິນກໍສົງສານມັນເນາະພີ່ນ້ອງ. ແຕ່ກໍຖ້າຈຳເປັນກໍຕ້ອງໄດ້ເຮັດເນາະ. ເອົາຄວາຍໄຖເອົາກໍໄດ້ເນາະ ເອົາບັກເຖິກໄຖເອົາ ປະມານນີ້ເນາະພີ່ນ້ອງເນາະ. ບໍ່ຮູ້ຊິເຮັດຈັ່ງໃດເນາະ ວິກິດກັນທົ່ວໂລກ ບໍ່ແມ່ນແຕ່ປະເທດລາວ ບໍ່ແມ່ນແຕ່ປະເທດໄທເນາະ ທົ່ວໂລກເນາະພີ່ນ້ອງເນາະ. ເພາະວ່າມັນເກີດຈາກສົງຄາມຫັ້ນແຫຼະເນາະ. ຖ້າບໍ່ມີສົງຄາມກໍຄືເມື່ອກ່ອນກໍປົກກະຕິເນາະ ແຕ່ຖ້າມີສົງຄາມແລ້ວ ເຂົາປິດບ່ອນສົ່ງນ້ຳມັນແລ້ວແຫຼະເນາະ ບ່ອນນ້ຳມັນເຂົາປິດກັນແລ້ວໂລດແຫຼະ ເຈົ້າຊິເຮັດຫຍັງໄດ້ເນາະ. ພໍ່ໃຫຍ່ຫົວໜ້າໄປໂຈມຕີເຂົາເລີຍເນາະ. ໂອ້ ແຕ່ກໍສູ້ຕໍ່ໄປເນາະ ຜູ້ໃດຊິເຮັດຈັ່ງໃດກໍຢ່າເນາະ ກໍຂໍໃຫ້ມັນຈົບໄວໆເນາະພີ່ນ້ອງເນາະ. ຂໍໃຫ້ມັນຈົບໄວໆ ໃຜຊິຊະນະໃຜຊິແພ້ກໍຢ່າມັນ ໃຫ້ຈົບໄວໆຊະ ນ້ຳມັນມັນຈະໄດ້ລົງສັກທີເນາະພີ່ນ້ອງ. ຄລິບນີ້ກໍຊິຈົບປະມານນີ້ເນາະພີ່ນ້ອງ. ກາບຂອບອົກຂອບໃຈພໍ່ແມ່ພີ່ນ້ອງທຸກໆຄົນທີ່ເຂົ້າມາເບິ່ງຄລິບຂ້ອຍເນາະພີ່ນ້ອງ. ບາຍບາຍ ຢ່າລືມກົດໄລກົດ Subscribe ເພື່ອເປັນກຳລັງໃຈແດ່ເດີພີ່ນ້ອງເດີ.